แกสมมุติเราไปต่อดีล่ะนอกตะคู่เสร็จมาเนาะซีเนียร์แฮดซีเนียร์แฮดဆိုတာအေဂျင်းเนาะတက်ကြီးရဲ့သူတို့ပြောတာအဲ့တော့အေဂျင်းတဖြည်းဖြည်းနဲ့အသက်ကြီးလာတာကတော့ဘာလို့တက်ရှိတတော်ပါလိုက်မယ်အသက်ကြီးလာတာလေဒီဟုတ်တယ်เนาะအဲ့ဒါကိုခေါ်တယ်အဲ့တော့အသက်ကြီးလာတဲ့နေရာမှာတကူရှိတာကအသက်အရွယ်လို့ပြောလိုက်ရင်ဘာနဲ့တော့ပြောလဲဆိုရင်ဟိုကျမတို့ဒီမွေးဖွားလာပြီးတော့ဒီမှာရှိနေဒီအသ
stage ကကြတော့ကျမတို့ရဲ့ active your daily living ကိုရမှာနေ့စဉ်သုံးငန်းဆောင်တာတွေကိုလုပ်ဆောင်နိုင်တဲ့စွမ်းရည်ရှိနေတဲ့အခြေအနေတွေနော်အဲ့လိုအခြေအနေတွေကိုလုပ်ဆောင်နိုင်တဲ့အသက်အရွယ်ကိုပြောတာတဲ့အဲ့ဒီတော့ aging ကျမတို့ကအသက်ကြီးလာတာနဲ့ dysfunctional age အသက်အရွယ်ပေါ့နော်သူတို့ dysfunction တွေလုံးနိုင်သေးလားမလုံးနိုင်သေးဘူးလားကြာရအောင်နော်တချို့ဆိုရင်ရှိရလေအော်အသက်50ကျော်လောက်ပြီမလို့အဲ့ဒါတွေမလုံးနိုင်တာတွေရှိရလေတချို့ကျတော့လည်း50ကျော်80ကျော်ထိလည်းမလို့ကိုတကိုရေတကွာရအားလုံးလုံးနိုင်တဲ့တွေရှိတာပဲအဲ့တော့တော့သမီးတို့ပတ်ဝန်းကျင်မှာရောဘယ်လိုမျိုးရှိနေမလဲနော်အဲ့တော့အခုဒီဟာလေးတွေနဲ့ပတ်သက်ပြီးတော့ဒီချာတိချက်ပတ်ဝန်းကျင်မှာမြင်နေရတာတွေကိုပြောပြမယ်တော့သမီးတို့ကလည်းခုပတ်ဝန်းကျင်ရဲ့ဒီအသက်ကြီးတဲ့ပေါ့နော်သက်ကြီးရွယ်အိုလေးရဲ့ပုံစံလေးကိုကြည့်ပြီးတော့မြင်ကြည့်ကြနော်အထမဆုံး population ဆိုတဲ့ခါကျအသက်ကြီးတဲ့သူတွေရဲ့ population ကဘယ်လိုပုံစံမျိုးဖြစ်မလဲအသက်ကြီးတဲ့လူတွေရဲ့ population အသက်ကြီးတဲ့လူတွေရဲ့ population ကကြတော့အာဒီကျတော့ဘာမှဆိုရင်ဘာဖြစ်မလဲဒီလူဦးရေအားလုံးရဲ့၄ဘုံ၃ဘုံလောက်ပါတဲ့အသက်ကြီးတဲ့သူเนาะအဲနောက်တစ်ခုလူမျိုးစုပေါ့နော်အဲ့ဒါကြတော့ဒီကျတော့ဘတ်တော့သမားများတာပေါ့နော်ဟုတ်ပြီနော်အဲ့တော့အားလုံးတမီးတို့ပဲရောအဲနောက်တစ်ခုက geographic location ဆိုတော့ကျမတို့ကဒီဘက်ကစကိုင်းမကွေး region ပေါ့နော်စကိုင်းမကွေး region အဲနောက်တစ်ခု gender အဲ့တော့အသက်ကြီးတဲ့သူမှာ male နဲ့ female နဲ့ဘယ်သူကများလဲဆိုကျမတို့ data မှာတော့ female ကဒီမှာနော်နောက်တစ်ခုက marital status အရာတော့လူကြီးကြီးအိုးကြီးတွေကနည်းတယ်အဲ့နောက်ရှိရတဲ့တွေမြင်ရတယ်เนาะပညာရေးရာကတော့ကျမတို့ဘက်မှာလေအဲဘွေးရတော့ရှားတယ်ဘွေးရတော့တည်ရှိဘူးပေါ့เนาะအဲနောက်တစ်ခုက living arrangement ကကြတော့သူ့နေထိုင်တဲ့ပုံစံကတော့မျိုးစုံတော့ရှိတယ်မျိုးစုံရှိတယ်အဲ့တော့ဟိုဘယ်လိုပြောမလို့လေလုံးမိုးလုံးအိမ်မှာနေနေရတဲ့သူရှိရဲ့အဲ့လိုမလုံးတဲ့သူတွေလည်းရှိရဲပေါ့နော်ဒီအိမ်အမျိုးအစားအာကောင်းကောင်းနဲ့နေရတာတွေရှိသလိုကောင်းတာတွေလည်းရှိရဲနောက်တစ်ခုသူတို့ income ကများသွားခြင်းတော့အလုံးမလုံးကြတာတွေများတယ်ပေါ့နော်တချို့ကြတော့လည်းအဲသားသမီးတွေနဲ့အတူတူနေရတာပေါ့သူတို့ရဲ့ income ရဲ့လို့မဟုတ်တော့ဘူးပေါ့နော်အဲအဲ့လိုမျိုးလေးဒီရဲအဲ့တော့ကားတို့တမီးတို့ဘက်မှာရောဒီ demographic data အရဘယ်လိုပုံစံမျိုးတွေရှိနေကြလဲအကြီးရနော်ဒေတာပြီးကြည့်နေရမယ်အချက်ကလေးပေါ့တက်ရွယ်ကြီးနေတဲ့သူတွေကကိုယ့်ကြီးရလူကြီးရတဝက်ကျော်လောက်များရှိနေသလားပေါ့နော်အဲ့ဖီမီနဲ့မင်းမမင်းရများနေလားဖီမီရများနေလားအဲ့တော့ရှိတဲ့သူကများလားအဲ့တော့မရှိတဲ့သူကများလားအဲ့နောက်ပြီးရင်အဲနေထိုင်တဲ့နေရာမှာတသမီးရမိနေတဲ့အတူတူနေရလားကိုပါတာကိုတယောက်ဆင်းနေရလားအဲ့တည်းပေါ့နော်ကြည့်ကြည့်နော်။ Okay နောက်တစ်ခုကတော့ poverty and education အဲကျမရဲ့အသိပညာနဲ့ပတ်သက်ရင်တော့လေအဲကျမအမြင်ပြောရရင်မရှိကြတာများတယ်ပေါ့နော်သူတို့ရဲ့မှာတည်ယူတန်းဆွဲနေတာတွေနဲ့ပဲလေတိုက်လုံးကြတာများတယ်။အဲ့လိုရိုက်ခံတော့ပါတော့ပြီလား။အဲ့တော့ဒီအဲ့ဒါလေးတွေပေါ့နော်သူတို့ရဲ့မှာ safety နဲ့ security needs အနေနဲ့သူတို့စဉ်းစားရမယ့်အချက်ကလေးတွေရှိရဲ့အဲ့ဒါလည်းပေါ့လဲကြတာလေသူတို့တွေအဲအဲ့တော့တယောက်ထဲအပြင်မသွားဖို့ဘီနာမှာတယောက်ယောက်ရှိဖို့နောက်ချော်လဲနိုင်တဲ့ဒီကမ်းပြင်လို့ပါတော့ပေါ့နော်အဲ့လိုမျိုးမသွားဖို့ဒါတော့ကအထင်ကွနဲ့ဘီနာကိုင်းပြတဲ့ခုနဲ့အိမ်ထဲမှာဆိုလည်းသွားလာနိုင်အောင်လုပ်ထားဖို့ဒီဒေါ်လာပေါ့နော်အဲနောက်တစ်ခုက driver safety လို့ပြောလိုက်ရင်ညာသွားပြန်တော့ကားမောင်းတာလည်းမြင်လို့ပေါ့နော်ကားမောင်းတာဒီတစ်ခုခုမောင်းနေတာအဲ့လိုမျိုးတွေမှာလည်းပဲဒီအသက်အကြီးလာတဲ့အချိန်မှာသူ့ကို safe ဖြစ်ဖို့ရအတွက်လည်းလိုတယ်အဲ့တော့ဟိုကားမောင်းတာတော့ခါလို့ဆိုသူတယောက်ထဲတယ်မဟုတ်ဘူးလေတန်းတဲ့သူတွေ safe ဖြစ်ဖို့ရအတွက်လည်းလိုသေးတာပေါ့နော်နောက်တစ်ခုကကြတော့
นี่เนี่ยปัดแต่อินซูลินนี่ไงล่ะไม่ใช่นะเออแล้วตรุอะหลุမျိုးนี่อินซูลินนี่ไม่ยากบ่ยากแต่อาจารย์ได้ตัวนี้มันมีหลังหน้าโหลบาโหลส่วนไอ้โหลปုံสันถั่วลามาเลยไอ้โหลปုံสันลงยามาเลยบ่ตรุโหดีโหลมีเบ้แอนติเนี่ยก็ควรหน่อยมุยอ่ะถุยเลยถุยก็ลุกไปบ่ยาโหลดาบ่เนาะแต่อาจารย์ได้ตัวนี้แล้วตะคัวโกแอนซิสเซตผู้เอเออ๋อคือว่าตรุจะอาจารย์ต่อตามมุยอ่ะคุณเลเซสแต่ไม่ค้านเนาะหูนี่เออเอเนี่ย อีดาปูยังไงปูดาจ้าตัวมาเป็นแบบนี้เจ๊เออพี่เลยเอาตัวนี้ไปดูเลือกดีอะมันเนี่ยอะไรเนี่ยปัจจัยที่เราเนี่ยจริงๆอะเนี่ยดูอย่างกลุ่มยูนิตีด้วยเนาะแล้วถ้าพวกเอ็งจะอายุตัวอาจจะจีเรตุลีมาเนี่ยมันในสักขันอะลูกพี่เอามาละเนาะแล้วจีเรตุลีกูบอกเนาะโอ้ก็ยุ่งมาลูกพี่เอามาเลยเลือกดีไหมใครนะเดี๋ยวเนาะแล้วมีที่เอาแค่เจ็ดขาดา แต่เทมามาปะปาวไฮโนดาเอออะไรนี่บ่เนาะสีละอะไรนี่เลยอะไรตัวสีนั้นตัวอะไรนี่มันเพี้ยเอาลูกปิยามาดิลูราปออ๋อตัวสัวไครโอเคตะคุกคุกบ่เนาะอะไรนี่เดี๋ยวมาปาวมันปัจจัยนี้นะอะไรนี่กูกาเกวกูอยากตัวที่ตะจีเดียวอะไรนี่เดี๋ยวกาเกวกูอยากตัวนี้ลูกเอ็ดเสร็จดิลูกปุยาดูนี่เออ ถ้าเราทำมีดูตาวันจะมาอ๋อคุกเชื่อที่เราเล่นสนาได้ที่เชื่อกันนี่ชัดเจนเนี่ยแค่เนี่ยเชื่อได้ดีอ๋อชีวิตละบารีตัวตุลุ่ยเปลี่ยนเส้นไปบุดูดีเดือดเท่านั้นเนาะแต่เราเป็นตัวจีอ๋อเนาะเฮ้ยเราจะคุยอาจารย์เราถ้าเขาเป็นเจ้าเก่งแล้วเนี่ยแต่ตาบ่เนาะถ้ากูรอชีวิตไว้เนี่ยแต่จีน่าได้ดีอะไรแต่ปู่ยามุนยาเลยปู่พี่ก็คือแต่คุกคุกอยู่รู้ว่าปู่พี่ได้เลย ช่วยเจ้าคู่กาลาสุปูสุราบ่เนาะโอ้ได้ได้แต่ส่วนยังทำอะไรเงี้ยแต่ละตัวมีเพี้ยนอะไรเสกอะไรเนาะโอ้ไอ้แค่ปูสุราเลยส่วนยังทำได้เยอะกว่าเจนี่ดีแบบนี้ยาวกว่าบ่เนาะแล้วถ้าคุณว่าเสกแค่จ่าอะไรจ่าเราดูที่ตัวมีเงี้ยเสกแบบอะไรมาเลยจ้ะอ่าแต่จีบีต้องมีจ่าเราอู้ตัวพี่ก็เลยเพี้ยนเลยอ่าแต่จีบีต้องมีจ่าเราเงาบ้ามาลงหน่อยเนาะอู้ตัวพี่ก็ดูมาบ้ามาแบบนี้เลยตัวพี่ก็ดูเสกอะ เสียดีนะเนาะแล้วถ้าคุณว่าสัตว์แต่อายุที่ต้องนะที่เราเลยอายุต้องนานเนาะที่เราว่าเราดีแค่ไม่ถึงวันไหนด้วยคือดีแค่ไม่ถึงเอาน่าจะคุณว่าสุดท้ายปุ๊กกูตัดสินใจเรื่องนี้ก่อนอะไรเลยมาประมาณมาไม่จ้าวแม่ชีเนี่ยชีเนี่ยนายนะก่อนเนาะไอ้เอลูเลยด้วยตัวมาดี ใส่ไปใส่ยามาบ่เนาะยังเลยดีเนาะคิดว่าอะไรดีใส่ไปถ้าเราคิดได้บ่ตัวอ้วนนี่แต่เราบ่เนาะแต่ดิ้งมีเลยโยกะอะไรก็อะไรแต่มันมีเราตัวยังแม่เนี่ยนี่อยู่ยืนตัวอะไรอย่างนี้อะไรก็ได้บ่เนาะไอ้การจะเราจะมาดูเลยอะเนี่ยอยู่ยืนไหนเนี่ยเพี้ยนไหนไอ้เรา disorder เพี้ยนไหนเนี่ยตัวจำมันรู้อะไรเนี่ยปัจจัยที่เราโย่บ่เนาะที่ว่าเราได้เพี้ยนไหนเนาะเพี้ยนไหนเนี่ยลูกค้าคนนี้มันไม่ยากนะที่รู้เขาต้องการจะรู้จะมาให้ต้องสมุดเป็นมันเลยส่วนไปเส้นสายมาบ่เออที่รู้เช็คลิสต์สีละไม่ใช่รู้ละก็อย่าต้องเลยจะพอไปเลือกมาดูที่ตัวจีจามันดิเข้าไปเนาะที่ตัวจีจามันเนาะ